21,300,000 ທາງລູກສິດມີຢູ່ 2 ລ້ານ. ກໍ 23 ລ້ານນີ້ເດ້. 23,300,000 ພີ່ນ້ອງເນາະ. ໂອ້ ໂຕ ພີ່ນ້ອງເນາະ. ຕົບມື ໂອ້ ຕົບມືລະແມ່ ພີ່ນ້ອງເນາະ. ເປີດຄລິບເປີດພາບມາກໍຍັງຢູ່ໜ້າບ້ານເຮືອນຊານຂອງນ້ອງໃຈດີເພິ່ນ ພີ່ນ້ອງເນາະ. ອ້າວເນາະ ແລະກໍຍັງເຫຼືອອີກເຄສໜຶ່ງ ພີ່ນ້ອງເນາະ ທາງນອກຜູ້ໃຫຍ່ເພິ່ນຕິດຕາມມາ ພີ່ນ້ອງເນາະ ກໍຄືເຄສນ້ອງລຽງເນາະ ສາມສາວນ້ອຍເພິ່ນວ່າຊັ້ນຊະ. ຈັກນ້ອງເພິ່ນໄປທາງໃດ ໄປຫາຢູ່ໂຮມກົກຂາມ ວ່າຍ່າງມາເຮືອນໃຫຍ່ເນາະ. ພໍດີທາງອາຈານລາວເພິ່ນມາແຈ້ງຂ່າວດີ ຈັກແມ່ນຂ່າວດີຫຍັງ ພີ່ນ້ອງເນາະ. ທາງອາຈານລາວເພິ່ນວ່າໃຫ້ໄປຖາມເອົາເອງວ່າຊັ້ນຊະ. ເອົ້າ ມາໃຫ້ຂ້ອຍຖາມຄັກແທ້ລະບາດນີ້ ພີ່ນ້ອງເນາະ. ເບິ່ງ ໃສເດ້ເນາະ ພຸ້ນ ບໍ່ແມ່ນບໍ່ນະ ສຽງອື້ໆຢູ່ ຕັດຫຍ້າຢູ່ບຶ້ມໆ ແມ່ນບໍ່ນະ? ໂອ້ຍ ຄືໃສ່ເສື້ອບ່າວຈັນຄືກັນແທ້. ອໍ ນ້ອງສາວຢູ່ວາບໆ ພີ່ນ້ອງເນາະ. ເອົ້າ ໄປພີ່ນ້ອງເນາະ ຮ້ອນແດດຂະໜາດເລີຍມື້ນີ້. ຮ້ອນແດດພໍໄດ້ພີ່ນ້ອງ ແຕ່ວ່າໂທລະສັບຍັງບໍ່ນັ້ນເດີພີ່ນ້ອງເນາະ. ອ່ະ ກ່ອນອື່ນພີ່ນ້ອງເນາະ ກາບທັກທາຍເດີພີ່ນ້ອງເດີເນາະ ກາບທັກທາຍສະບາຍດີຜູ້ໃຫຍ່ໃຈດີ ແລະກໍ FC ເບິດທຸກທ່ານທີ່ເຂົ້າມາຮັບມາຊົມຊ່ອງຢູທູບບ່າວເຜິ້ງເຄີຍຫຼາຍຄືເກົ່າເນາະ. ບໍ່ວ່າຝັ່ງໄທ ຝັ່ງລາວ ແລະກໍທັງຝັ່ງຕ່າງປະເທດ ກໍຍິນດີຕ້ອນຮັບເຂົ້າສູ່ຊ່ອງຢູທູບບ່າວເຜິ້ງເຄີຍຫຼາຍເຊັ່ນເຄີຍພີ່ນ້ອງເນາະ. ໂອ້ໂຫ ມາເຮັດຫຍັງເດ້ນີ້? ແມ່ນນ້ອງລຽງບໍ່? ອໍ ໃສ່ເສື້ອຄືກັນກັບນ້າບ່າວເລີຍ ສາມຄົນເນາະມື້ນີ້ເນາະ. ອໍ ໂຕ ໃສໆ ມາພີ້ກ່ອນ ມາພີ້ກ່ອນ. ມາເຮັດຫຍັງອັນນີ້ຫະ? ຫາໜໍ່ໄມ້ບໍ່? ອໍ ຕັດຫຍ້າໄປໃຫ້ແບ້ບໍ່ລະ? ວ່າອາຈານລາວລາວມີຂ່າວດີ. ຮະ? ຂ່າວດີສົມທົບເຮືອນໃຫ້ຫຼານ. ຂ່າວດີສົມທົບເຮືອນໃຫ້ເຈົ້າ. ໂດຍ. ສະບາຍດີປ້າລຸງແລ້ວບໍ່? ສະບາຍດີ. ໂດຍ ສະບາຍດີນ້ອງລຽງພີ່ນ້ອງເນາະ. ເອົ້າ ນ້ອງເພິ່ນໜ້າຊິຕື່ນເຕັ້ນເນາະ. ໃສ ມາໂອ້ລົມກັນຈັກໜ້ອຍເດີພີ່ນ້ອງເນາະ. ວ່າຊິເຂົ້າມາຖາມນ້ອງເພິ່ນມີຂ່າວດີເພີ່ມເຕີມບໍ່ພີ່ນ້ອງເນາະ ເພາະວ່າທາງບ່າວເຜິ້ງມີງົບຢູ່ 2 ລ້ານໃຫ້ນ້ອງເພິ່ນເລີຍເນາະ. ເອົາ ເບິ່ງກ່ອນພີ່ນ້ອງ ຫາມຸມກ່ອນເດີ. ເອົາ ພີ່ນ້ອງເນາະ ເອົາ ພີ່ນ້ອງເດີເນາະ ຍາກ ເກີດເປັນວາສະໜາເພິ່ງຍາກ ເຮັດຫຍັງກໍໄດ້ ຕັ້ງກ້ອງກໍຍັງຍາກ. ນັ່ງໂອ້ລົມກັບນ້ອງເພິ່ນຈັກໜ້ອຍກ່ອນພີ່ນ້ອງເນາະ. ໂອ້ ເປັນຫຍັງນີ້? ໃຄຢູ່ ລຸກບໍ່ງ່າຍນະ. ຂໍອະນຸຍາດນັ່ງພີ່ນ້ອງເນາະ. ເອົ້າ ກ່ອນອື່ນພີ່ນ້ອງເນາະ ທາງບ່າວເຜິ້ງ ແລະ ນ້ອງລຽງກໍກາບທັກທາຍສະບາຍດີອີກເທື່ອໜຶ່ງເນາະ. ຍິນດີຕ້ອນຮັບເຂົ້າສູ່ຊ່ອງຢູທູບບ່າວເຜິ້ງເຄີຍຫຼາຍຄືເກົ່າພີ່ນ້ອງເນາະ. ມື້ນີ້ເປີດຄລິບເປີດພາບມາກໍແປກຫູແປກຕາແດ່ ຈັກຢູ່ໃສ ຢູ່ປ່າໝາກນັດບໍ່ລະ. ມີທາງອາຈານລາວບໍ່ມາແຈ້ງຂ່າວດີຈະເພີ່ມອີກ ນຳນ້າບ່າວມີ 2 ລ້ານ ນຳເຈົ້າເດຊະ ເອີຍ ນຳອາຈານລາວເດຊະ ເພິ່ນໃຫ້ມາຖາມເຈົ້າເອງ. 21,300,000. ໂອ້ 21,300,000 ພຸ້ນ ສົມຊື່ກັບອາຈານພີ່ນ້ອງເນາະ. ເອົ້າ ກະທາງນ້າບ່າວກະສະແດງຄວາມຍິນດີນຳເຈົ້າເນາະ. ເປັນຫຍັງຄືວ່າມາຖາງຢູ່ພີ້ນີ້ ດິນເຈົ້າ? ຖາງກ່ອນ ຖາງກ່ອນ ຖາງໄປກ່ອນ ດີໃຈ ເພິ່ນວ່າ ດີໃຈ. ທາງອາຈານລາວລາວວ່າແນວໃດ ຄືຈະວ່າດີໃຈ? ເພິ່ນວ່າສົມທົບເຮືອນເດ້. ອໍ ເພິ່ນຖາມວ່າຊິໃຫ້ສົມທົບເຮືອນໃຫ້ເຈົ້າ. ໂດຍ. ພີ່ນ້ອງເນາະ ອ້າວ ກໍຕາມທີ່ FC ປ້າລຸງຄາດໝາຍໄວ້ ຫຼືວ່າຄາດຫວັງໄວ້ພີ່ນ້ອງເນາະ ວ່າຍັງນ້ອງລຽງຜູ້ໜຶ່ງພີ່ນ້ອງເນາະ. ເພາະວ່າເຮົາ ແລກໆເຮົາມາກໍມີທັງສາມຄົນ ສາມພີ່ນ້ອງເພິ່ນພີ່ນ້ອງເນາະ ມີນ້ອງໃຈດີ ແລ້ວກໍນ້ອງລຽງ ແລ້ວກໍນ້ອງແຕງຈິງ. ແລກໆເຂົ້າມາທາງຜູ້ໃຫຍ່ໃຈດີກໍສົມທົບກັນຊື້ລົດຈັກໃຫ້ນ້ອງເພິ່ນຂີ່ໄປໂຮງຮຽນ. ແລກໆຊື້ລົດຖີບພີ່ນ້ອງເນາະ ຫຼືວ່າຊື້ລົດຈັກກະຍານໃຫ້ນ້ອງໆເພິ່ນ. ຄືວ່າແຫຼະພີ່ນ້ອງເນາະ ທາງມັນກໍໄກ ລົດຖີບກໍປັ່ນໄດ້ຈັກມື້ ສອງສາມມື້ຂາດ. ເຮົາເພິ່ນກໍໄປຕໍ່ໂສ້ລົດໃຫ້ນ້ອງເພິ່ນ. ຕອນນີ້ຈັກໄປໃສລົດຖີບກໍໄດ້. ຍັງພຸ້ນ ຕີນຊອດພຸ້ນແຫຼະ. ຕີນຊອດພຸ້ນແລ້ວພີ່ນ້ອງເນາະ ເພາະວ່າລົດຈັກກະຍານມັນໃຊ້ແຕ່ໃນໝູ່ບ້ານຫັ້ນນະ ເອົາງ່າຍໆກໍໄດ້. ແຕ່ໃຊ້ເນາະ ປະມານອາທິດໜຶ່ງ ສອງອາທິດ ປະມານນັ້ນແຫຼະ. ໂດຍໆ ໂອ້ຍ ຄືເຈັບແທ້ນີ້. ອັນນີ້ເປັນດິນເຈົ້າບໍ່ລະ? ພໍ່ເຖົ້າຈັກລາວຊິໃຫ້ຕັງມື້ໃດ ຫຼືວັນໃດມື້ໃດ ເຮົາກໍຍັງບໍ່ຮູ້. ຕ້ອງໄປຖາມລາວກ່ອນ. ໂດຍເນາະ ແຕ່ຕອນນີ້ມີແນ່ໆ ພີ່ນ້ອງເນາະ 23 ລ້ານ ທາງອາຈານ 21 ທາງບ່າວເຜິ້ງສອງ ກໍເປັນ 23 ລ້ານ 3 ແສນ ໂອ້ 30,000 ກວ່າພຸ້ນແຫຼະ ພີ່ນ້ອງເນາະ 30,000 ກວ່າບາດ. ທາງອາຈານລາວເພິ່ນວ່າເຮັດເປັນສົມທົບບ້ານ ພີ່ນ້ອງເນາະ ທາງນ້ອງເພິ່ນບໍ່ໄດ້ບ້ານ ຖ້າວ່າເອົາເງິນໃຫ້ເບິດນີ້ກະເບິດຊື່ໆເນາະຫຼານເນາະ ບໍ່ໄດ້ຫຍັງເລີຍ. ນ້ອງເພິ່ນຄິດຖືກແລ້ວ ພີ່ນ້ອງເນາະ ມາທາງເລີຍລາວກໍໄດ້. ຖ້າກະທາງໄດ້ບໍ່ເຫິງຕິນີ້ເນາະ. ເພາະວ່າທາງອາຈານລາວເຂົ້າມານັ່ງໂອ້ລົມເພິ່ນໃນນີ້ ແຕ່ທາງບ່າວເພິ່ນກໍອອກໄປຄິດ ໂອ້ ເຕັມເສື້ອຂ້ອຍບາດນີ້ ຂ້ອຍວ່າຢູ່ມັນຍັງຄືຄັນໆ ໝົດ. ເອົາ ອັນນີ້ກໍເປັນອີກສະຖານທີ່ໜຶ່ງ ພີ່ນ້ອງເນາະ ທີ່ທາງພໍ່ເຖົ້າເພິ່ນເອົາໄວ້ໃຫ້. ຖ້າແຕ່ເກົ່າມັນເປັນເຮືອນເກົ່າບໍ່ຫຼານ? ໂດຍ. ເປັນເຮືອນໃຜ? ເປັນຄົນຢູ່ບ້ານຝັ່ງນັ້ນ. ເຂົາຍ້າຍໄປຢູ່ຝັ່ງນັ້ນ ເຂົາເຮັດເຮືອນໃຫ້ເດ້ ແບບວ່າບ່າວຈ່ອຍເຮັດເຮືອນໃຫ້ຢູ່ຝັ່ງນັ້ນ. ໂອ້ ເຮັດເຮືອນຢູ່ຫັ້ນນັ້ນ. ແມ່ນ. ແຕ່ດິນນີ້ບໍ່ແມ່ນດິນເພິ່ນບໍ່? ໂດຍ ດິນພໍ່ເຖົ້າ. ດິນພໍ່ເຖົ້າເພິ່ນໃຫ້ເຂົາມາປຸກຢູ່ນີ້. ໂດຍ. ເພິ່ນໃຫ້ມາປຸກຢູ່ຊື່ໆ ພີ່ນ້ອງເນາະ. ແຕ່ວ່າພໍ່ເຖົ້າແບ່ງໃຫ້ຢູ່ຊື່ໆຫັ້ນນະ ມາປຸກເຮືອນຢູ່ ແລ້ວບາດນີ້ແລ້ວບ່າວຈ່ອຍລະສ້າງໃຫ້ຢູ່ຫັ້ນ ແລ້ວເພິ່ນກໍເລີຍຍ້າຍໄປຢູ່ຫັ້ນ. ໂດຍ. ເນາະ ລຸ້ນເບິ່ງນຳກັນຕື່ມອີກ ພີ່ນ້ອງເນາະ. ຕອນນີ້ມີຢູ່ 23 ລ້ານ 3 ແສນກີບ ພີ່ນ້ອງເນາະ. ທາງລາວບ່າວມີ 2 ລ້ານເດີຫຼານເດີ. ໂດຍ. ມາຖືໄວ້ເດີເນາະ. ກິນເຂົ້າແລ້ວ? ກິນເຂົ້າຕັ້ງແຕ່ເຊົ້ານີ້. ກິນເຂົ້າຕັ້ງແຕ່ເຊົ້ານີ້ພຸ້ນ. ໂດຍ. ອັນນີ້ກໍຊິບ່າຍແລ້ວ ພີ່ນ້ອງເນາະ ແດດແກ່ໆຊ້ຳ ເພື່ອຊິຮອດເປີດເທີມເດືອນ 9 ບໍ່? ໂດຍ ເດືອນ 9 ວັນທີ 1. 9 ວັນທີ 1 ວັນທີເທົ່າໃດນີ້? ວັນທີ 3. ເຮີ້ຍ ເດືອນເທົ່າໃດ ເວົ້າຜິດ ຂໍໂທດ ຂໍອະໄພ. ເດືອນຫຍັງ? ເດືອນ 5 ເດືອນ 6 ເດືອນ 6 ແຫຼະ ເດືອນ 7 ເດືອນ 8 ເດືອນ 9 ໂອ້ ອີກດົນຢູ່ ພີ່ນ້ອງເນາະ. ເຮົາກໍລຸ້ນຕື່ມອີກ ພີ່ນ້ອງເນາະ ວ່າຊິມີມາເພີ່ມບໍ່ເນາະ. ຕອນນີ້ທາງອາຈານລາວເພິ່ນໄດ້ມາແລ້ວ ພີ່ນ້ອງເນາະ. ທາງບ່າວເພິ່ນກໍມີບໍ່ໜ້ອຍບໍ່ຫຼາຍ ພີ່ນ້ອງ ມີຢູ່ 2 ລ້ານເນາະ. ເນາະ ຮອດໃສແດ່ນີ້ຮະ? ໃສພາປ້າລຸງເພິ່ນຍ່າງເລາະເບິ່ງຢູ່ຮະເນາະ. ໂອ້ ສູງດີເດ້ ພີ່ນ້ອງເນາະ. ໃສລະ ຮອດໃສແດ່? ອໍ ປ່າໝາກນັດວ່ານີ້ຮະ. ເອົາ ເວົ້າຢູ່ໃກ້ໆ ເວົ້າສຽງດັງນີ້ກໍໄດ້ຫຼາຍ ເພາະໄມບ່າວມີອັນດຽວ. ນ້ອງໃຈດີກໍໃກ້ຊິແລ້ວແລ້ວ ພີ່ນ້ອງເນາະ ເຫຼືອແຕ່ວ່າອັນເທພື້ນກັບຖ້າບານປະຕູເນາະ. ທາງທີມງານຍັງບໍ່ຂຶ້ນມາ ພີ່ນ້ອງ ຜູ້ທີ່ຮັບບານປະຕູກໍໄດ້ເນາະ. ເອົາ ມີແຕ່ວ່າທາງໃສກ່ອນນີ້ ເຮັດແນວໃດ? ມີແຕ່ຫຍ້າອັນວິສັງເພິ່ນຕິດນີ້. ເອົາ ເອົາເນາະ ພຸ້ນ ພີ່ນ້ອງເນາະ. ດິນລາວຫຼາຍເດ້ ປະຕູນີ້ກໍໄດ້ ດິນນະແມ່ນຜັກໄດ້ຫັ້ນລະ ຜັກໄດ້ນີ້. ຜັກຫອມ. ຜັກຫອມເປ ພີ່ນ້ອງເນາະ. ຜັກຊີໄປເລື້ອຍຊະ ຜັກຫອມໄປເລື້ອຍບໍ່? ເນາະ ລືມແລ້ວ ພີ່ນ້ອງ. ເຂົາເອີ້ນ ແມ່ນ ເຂົາເອີ້ນຫອມເລີຍ. ຫອມເລີຍ ຫອມເລື່ອຍ. ເປົາ ເອົານັ້ນ ເອົານັ້ນ ບັດງໍ. ບັດງໍ. ແມ່ນ ບັດງໍ. ມັນເປັນປ່າຫຍັງລະອັນນີ້ຮະ? ປ່າບັກນັດບໍ່? ໃຊ້ພາຕາບ່າວຍ່າງໄປເບິ່ງຢູ່. ເຄີຍຍ່າງຂຶ້ນມາສອງເທື່ອແລ້ວ ພີ່ນ້ອງ. ເທື່ອກ່ອນນັ້ນຂຶ້ນມາຫາຮັງມົດແດງເນາະ. ຊ່ວງມາແລກໆ ກໍຊ່ວງແຍ່ໄຂ່ມົດແດງ ພີ່ນ້ອງເນາະ. ບ່າວເພິ່ງລົງຄລິບໄປກໍຮຽບຮ້ອຍ ພີ່ນ້ອງເນາະ. 7 ມື້ຂອງຂ້ອຍ ແລ່ກວດຕວດເຂົ້າ. ເອົາ ພີ່ນ້ອງເນາະ ເອົາ ນີ້ແຫຼະ ຕິດຕາມເບິ່ງນຳກັນວ່າຊິເປັນຈັ່ງໃດຕໍ່. ໂອ້ຍ ມີຮອດເຄມີບໍ່ແຖວນີ້ນະ? ໃສ ເຂົ້າໄປໄດ້ບໍ່? ຂ້ອຍບໍ່ເຫັນບັກນັດກໍມື້ນີ້ ບໍ່ແມ່ນຫຍັງດອກ. ແມ່ນ ມື້ນັ້ນນ້ອງໃຈດີພາຂຶ້ນມາກິນຢູ່. ສຸກແລ້ວ. ມັນຍັງສຸກ ໄປເບິ່ງຢູ່ພຸ້ນ ຢ່າມັນສຸກ ໝາກມີ້ກໍສຸກຫຼາຍແລ້ວ. ໝາກມີ້ກໍສຸກຫຼາຍແລ້ວ. ໂອ້ໂຫ ມັນຫົກໄປນີ້ ຈັກຊິເຮັດແນວໃດໄດ້ ພີ່ນ້ອງເນາະ. ເບິ່ງກ່ອນເດີ ມີແຕ່ເອົາລົດແຫຼະນີ້ ຄັນວ່າມີງົບມາອີ່ຫຼີກໍຊິໄດ້ປັບດິນໃຫ້ນ້ອງເພິ່ນກ່ອນແຫຼະ. ປັບດິນນີ້ຈັກຊິເທົ່າໃດນີ້ກະ ປັບດິນເຮືອນລຸ່ມອັນນີ້ເດ້ນີ້ ຕໍ່ເຮືອນເຈົ້າລົງໄປນີ້ ນີ້ໆ ອັນນີ້ນີ້ ເພິ່ນປັບເທົ່າໃດລະ ໂຕນັ້ນນະ? ເບິດແລ້ວພີ່ນ້ອງນະ. ສຸກບໍ່ນີ້? ໂອ້ ບໍ່ສຸກ. ຫຶ? ຍັງເບິ່ງບໍ່ເປັນບາດພີ່ນ້ອງເນາະ. ຜູ້ໃດຜູ້ນອນຢູ່ ປາມັນໄວ້ສະຫຼະຢູ່ເທິງໆນີ້. ໝາກເຈົ້າບໍ່ເຄີຍກິນ? ເພິ່ນກິນແລ້ວເພິ່ນຂົມປາກ ເພິ່ນກິນນ້ຳບໍ່ແຊບເພິ່ນວ່າ. ນ້ອງໃຈດີມັກພີ່ນ້ອງເນາະ. ບໍ່ສຸກເລີຍເນາະ. ຢູ່ພຸ້ນມັນສຸກບໍ່? ຢູ່ພຸ້ນບໍ່? ພໍ່ເຖົ້າເພິ່ນ ບໍ່ມີກໍໝົດແລ້ວ. ພໍ່ເຖົ້າເພິ່ນບໍ່ຮ້າຍບໍ່? ບໍ່ ໃຫ້ກິນພີ່ນ້ອງ. ໂອ້ຍ ກິນລູກ ກິນໂລດລູກເອີຍ ເພິ່ນວ່າ. ເອົາ ກໍຊິປະມານນີ້ພີ່ນ້ອງເນາະ. ໃສຊະບ່ອນເຈົ້າເຮັດຢູ່ເຮັດກິນເດ້ຊະລະ? ບ່ອນເຈົ້າອັນເຮັດປູກໝາກປູກມັນບໍ່ມີບໍ່? ປູກມັນພໍນະ ພໍອັນນັ້ນເຮັດນຳກັນກັບເອື້ອຍສະຫຼາ. ເຮັດນຳກັນເອື້ອຍສະຫຼາ. ເອົາ ເພິ່ນເຮັດຢູ່ລຸ່ມພຸ້ນ. ແມ່ນ ພໍ່ໄກ່ພຸ້ນ. ແມ່ນ. ໂດຍ ໄປທາງໃດນີ້? ໄປເອົາໝາກນັ້ນບໍ່? ໝາກນັດ. ເຈົ້າ ບ້ານເຈົ້າເອີ້ນໝາກນັດຄືກັນບໍ່? ບໍ່ປານໃດດອກຂ້ອຍນີ້. ປີໜ້າເພິ່ນຈະພາກັນຮຽນຢູ່ຫ້ອງ ມ.1 ພີ່ນ້ອງເນາະ. ລຸ້ນເບິ່ງທາງນ້ອງໆເພິ່ນວ່າຊິຮອດ ມ.7 ຢູ່ບໍ່. ຫຶ? ໂອ້ໂຫ ແປນແທ້ໆນີ້. ນ້ອງບໍ່ຊາວມາເບິ່ງສວນໝາກນັດນີ້ເນາະ. ຄືແປນແທ້ໆນີ້ ເພິ່ນ ພໍ່ເຖົ້າຫຼົກ ພໍ່ເຖົ້າເພິ່ນຫຼົກ. ໂອ້ ແປນນີ້ ໂອ້ ຢູ່ເທິງກໍມີ ພຸ້ນກໍມີອີກ. ບໍ່ເຄີຍລົງໄປຈັກເທື່ອເດ້. ແຕ່ກ່ອນນະ ໝາກນາວ ບັກດົກນີ້ເຂົາເອົາ ກະປ໋ອມ ສາມສີ່ເປົາເພິ່ນເຂົາຂາຍ. ໝາກນາວມີແຕ່ໝາກໃຫຍ່ໆນີ້. ໝາກນາວເດ້ ເປັນອັນຂາຍດີ ແພງອີກ ເປັນລາຄາດີອີກ. ປີກາຍນີ້ເຮົາບໍ່ໄດ້ຂາຍ ເອົາໃຫ້ພໍ່ເອົາເມືອຢູ່ສະຫວັນ. ເຂົາເອົາແລ້ວ. ເອົາ ພໍ່ຈິງໆເອົາເມືອສະຫວັນ. ແມ່ນ. ໂອ້ ລາວເອົາເມືອຂາຍໄດ້ນະ ລາວລົດສະຫຼາດໄປທາງນີ້. ອີຫຍັງ? ຈັງຫວະນັ້ນ ບ່າວເບິ່ງບໍ່ເປັນຄືກັນ. ພໍ່ເຖົ້າເຈົ້າບໍ່ທາງຫຼານະ? ແມ່ນ ບາງທີກໍແມ່ເຖົ້າ ບາງທີກໍເຮົານຳ. ຊ່ອຍກັນ. ສຸກແລ້ວ ບໍ່ຈັກ. ສຸກບໍ່? ເຈົ້າເບິ່ງບໍ່ເປັນບໍ່ເຈົ້າ? ຂ້ອຍບໍ່ເປັນ ຂ້ອຍບໍ່ເຄີຍ. ຈຶບ ຮອດໃສ ຮອດໃສສວນໝາກໝີ່ເຈົ້າ? ເຮີ້ຍ ສວນໝາກນັດເຈົ້າ? ຮອດແຕ່ຄັນນີ້ແຫຼະ ແມ່ເຖົ້າປູກ. ໂອ້ ອັນນີ້ເປັນຂອງເພິ່ນເຮັດບໍ່ເນີ້ຍ? ອັນນີ້ນະ ສວນມັນແມ່ເຖົ້າ. ໂອ້ ເປັນສວນມັນແມ່ເຖົ້າເພິ່ນ ສວນມັນຂອງແມ່ນ້ອງກອງມີເພິ່ນເດ້ເນາະ. ໂອ້ ສະອາດສະອ້າງ ເວລາປັດເຈ້ຍແລ້ວກໍໄດ້ພີ່ນ້ອງເນາະ. ເອົາໄປປູກນີ້ກໍໄດ້ນີ້. ປູກໄດ້ບໍ່ ອັນປາຍມັນ? ແມ່ນວ່າປູກແຖວເຮືອນນ້າບ່າວກໍໄດ້. ດິນບໍ່ງາມໄດ໋ ຢູ່ທາງບ້ານນ້າບ່າວນະ. ຖ້າດິນງາມປູກຫຍັງກໍຂຶ້ນ ຄືຢູ່ທາງນີ້ນີ້. ແຕ່ກ່ອນນະ ມັກອັນນັ້ນ ມັກຖົ່ວແຮ່ ບັກຫຼາຍ. ຖົ່ວແຮ່ ໄປລະ ຂຶ້ນເທິງພຸ້ນແຫຼະຊັ້ນ. ນີ້ນະ ອາກາດກໍຊິອົບອ້າວຊ້ຳບາດ. ທາງນ້ອງໆເພິ່ນກໍເລີ່ມມີຂ່າວດີກັນມາຕະຫຼອດພີ່ນ້ອງເນາະ. ໂອ້ ມື້ນີ້ໄດ້ໃສ່ເສື້ອບ່າວຈັນສາມຄົນພຸ້ນເດ້ພີ່ນ້ອງເນາະ. ມີສີດຽວກັນອີກເນາະ. ເຫັນປານນັດກັນໄວ້ພີ່ນ້ອງເນາະ ທາງນ້ອງລຽງ ນ້ອງໃຈດີ ແລ້ວກໍທາງບ່າວເພິ່ງເນາະ. ທາງນ້ອງໆເພິ່ນໃສ່ເສື້ອຄືກັນເລີຍມື້ນີ້. ເອົາ ພໍດີແຫຼະພີ່ນ້ອງເນາະ ທາງເຮົາກໍຊິໄດ້ເອົາໝາກນັດ ຫຼືວ່າໝາກນີ ຫຼືໝາກຫຍັງນີ້ແຫຼະເນາະ ເຮົາກໍເອີ້ນບໍ່ຖືກຊື່ມັນຄືກັນ. ພາໝາກນີໄປສູ່ອາຈານລາວກິນພີ່ນ້ອງເນາະ. ໄປໂອ້ລົມນຳເພິ່ນຕື່ມອີກ. ມີແຕ່ເອົາເກືອເລີຍລະ ເຈົ້າຢ່າໃສ່ແປ້ງນົວເດີ. ໃສ່ ບໍ່ສຸກຊ້ຳ ເບິ່ງ ບ່າວຊິພາເບິ່ງ. ໃຜຊິຕັດຫົວນ້ອງອອກ? ເຂົາບໍ່ຕັດ ເປື້ອນແຫຼະ ເຂົາຕັດ ຜ່າແລ້ວຈັ່ງຕັດ ຫົວມັນຊິເປື້ອນ. ລາວເພິ່ນກ່ອນເນາະ. ນີ້ແຫຼະກິນສົມເວລາເນາະ. ເອົາເກືອດ້ວຍລະເດີ. ເຈົ້າຢ່າໃສ່ແປ້ງນົວໃດ ນ້ອງໃຈດີລະມັກໃສ່ແປ້ງນົວ. ເອົາພີ່ນ້ອງໄປ ເອົາໄປສູ່ອາຈານລາວກິນເນາະນ້ອງເນາະ. ຈັກຍຸບໜຶ່ງກໍໄດ້ ໂດຍ ໄປພີ່ນ້ອງເນາະ ນ້ອງເພິ່ນເອົາໝາກນັດໄປສູ່ອາຈານລາວກິນຢູ່ພຸ້ນແຫຼະ. ໂອ້ ລືມສ້າງເດ້ນີ້ ບໍ່ແລ້ວຈະເອົາມາໃຫ້ສ້າງກິນເນາະ. ໂອ້ ພີ່ນ້ອງເນາະ ໂຕກ້ວຍເນາະ ໝາກ ໂອ້ຍ ໝາກໃຫຍ່ອີ່ຫຼີກ້ວຍ. ນ້າບ່າວບໍ່ຄ່ອຍມັກກ້ວຍປານໃດ. ໄປພຸ້ນແຫຼະພີ່ນ້ອງເນາະ ບ່ອນຊົດບ່ອນເຊົາກໍຢູ່ອັນຮົ່ມມະຂາມ ໄປລະ ໄປຄັບ. ໄປຂ້າມຖະໜົນເນາະ. ໄປພີ່ນ້ອງໄປ. ໄປໃສຈານອັນນັ້ນ? ອຶບ ອຶບ ໂຕ ພີ່ນ້ອງເນາະ. ອາຈານ ອາຈານເອີຍ ກິນສົ້ມເດີ. ລໍຖ້າອາຈານເພິ່ນກ່ອນພີ່ນ້ອງເນາະ ເພິ່ນໄປຖ່າຍເບົາເຂົ້າຫ້ອງນ້ຳໜ້ອຍໜຶ່ງ. ໂອ້ ອາຈານ ມື້ນີ້ລູກສິດເອົາອັນໝາກນັດມາຖວາຍ. ສະບາຍດີທາງອາຈານພີ່ນ້ອງເນາະ. ລູກສິດນຳໝາກນັດໝາກນີ້ມາຖວາຍ. ໂອ້ ເອົ້າ ນ້ອງໄຊໄດ້ຫຍັງມາຖວາຍອີກບາດນີ້? ມາ ມາ ຕະກູ ຕະກູ ໃສລະນ້ອງ ມາ ນ້ອງ ອັນໃຈດີ ນ້ອງເຕັງ ນ້ອງອັນນັ້ນເພິ່ນໄປໃສ? ນ້ອງລຽງເດ້ ນ້ອງລຽງເພິ່ນໄປໃສ? ນ້ອງລຽງ ລຽງ ເດີພີ່ນ້ອງເດີເນາະ. ຢາກສັບສົນວຸ່ນວາຍແດ່ ຖ້າວ່າຢູ່ໃນກ້ອງບ່າວເຜິ້ງນີ້ນະເນາະ. ລູກສິດນຳໝາກນັດມາຖວາຍມື້ກີ້ນີ້ ເວົ້າຫຍອກເພິ່ນຊີ້ເດີພີ່ນ້ອງເດີເນາະ. ນີ້ແຫຼະ ກໍສ່ຳວ່າອາຈານນະພີ່ນ້ອງເນາະ ເພາະວ່າເພິ່ນເຟສບຸກບໍ່ ຢູທູບ ໂທລະສັບຍັງມີບັນຫານີ້ໃຫ້ນະ. ສະບາຍດີນ້ອງໆ. ເຟສບຸກບໍ່ໄດ້ບໍ່ອາຈານ? ອາຈານຢູທູບຊື່ເດີພີ່ນ້ອງເດີ. ເອົາ ເວົ້ານົວຫົວມ່ວນພີ່ນ້ອງເນາະ. ອັນນັ້ນ ອັນເຟສບຸກແກ້ບໍ່ໄດ້ ມາຂ້ອຍແກ້ໃຫ້ ຂ້ອຍບໍ່ແກ້ເດ້. ຍາກຄືກັນລະຕິ. ຈະຕັ້ງໃຫ້ຕັ້ງໄດ້ໂລດ. ນະ ຊິເປັນຫຍັງ ຕັ້ງໄດ້ຢູ່. ໄປເຮັດໃຫ້ຕົວເອງກໍໄດ້ ບໍ່ເປັນຫຍັງກໍໄດ້. ມື້ກີ້ນີ້ອາຈານ ເຈົ້າໄປເຮັດແນວໃດ? ນ້ອງເພິ່ນໄປອັນທາງຫຍ້າກຸ່ນໆຢູ່ພຸ້ນ. ໃຜ? ນ້ອງລຽງ. ຂ້ອຍແຈ້ງຂ່າວດີເດີ. ເຈົ້າວ່າລາວຢາກໄດ້ເຮືອນເດ້. ໂດຍ ມີຫຍັງອີກມາຖວາຍອາຈານນະ? ນ້ຳເຢັນ. ຄັກອີ່ຫຼີເນາະອາຈານເນາະ. ເນາະ ມັນຕ້ອງສຸກກ່ອນເນາະ ວ່າມັນຕ້ອງສຸກກ່ອນ. ຈັງຫວະເນາະ ອັນນີ້ມັນຍັງອັນນັ້ນຢູ່ ຍັງສົ້ມຢູ່. ສົ້ມຫວານໜ້ອຍເນາະ. ແລ້ວກິນກັບເກືອຄັກຢູ່. ຄືຍາມນີ້ຍາມໝາກນັດເດ້ ຫຼາຍຢູ່. ຢູ່ໃນ ຢູ່ນຳໝ່ອງຄອກໝູ ປິດກິນແລ້ວບໍ່? ເກັບກິນແລ້ວບໍ່? ໝາກນັດນະ. ເອົາ ໝ່ອງຄອກໝູຕົວນີ້ນະ ໝາກນັດນະ. ຍັງ. ບໍ່ ຍັງບໍ່ສຸກບໍ່? ອັນຕາລາງມີຄຳວ່າປິດ ແປວ່າເອັດ ບິດ ເປັນເປັດ ອັນນັ້ນເປັດ ຍັງບໍ່ໄດ້ເກັບມາກິນ ຕິດແຂ້ວເນາະ. ເປັນຈັ່ງໃດອາຈານ ອັນ ເວົ້າໃຫ້ລູກສິດຟັງແດ່ດູ. ອໍ ໂດຍ ເຮືອນນ້ອງລ້ຽງບໍ? ໂດຍ ພໍດີວ່າມີທາງພໍ່ໃຈດີເພິ່ນນັ້ນແຫຼະ ທາງຕ່າງປະເທດ ເພິ່ນຢາກສົມທົບເຮັດເຮືອນນ້ອງລ້ຽງ. ຝາກເງິນມາວ່າໃຫ້ຂ້ອຍເກັບເງິນມ້ຽນກ່ອນວ່າ. ໂດຍ ເກັບເງິນມ້ຽນ ບັດເງິນພໍແລ້ວກໍຊື້ອຸປະກອນ ໄປສົມທົບເນາະ. ແມ່ນ ເປັນພວກໄມ້ພວກຫຍັງ ແລະ ພວກເສົາພວກຫຍັງລາວແຫຼະ. ໂດຍ ແຕ່ຊື້ໄວ້ຕອນນີ້ບໍ່ໄຫວ ຕາມສະເຕັບເພິ່ນ ພີ່ນ້ອງເນາະ. ຢ້ານແບບ ສົມມຸດວ່າເຮົາບໍ່ໄດ້ເຮັດແລ້ວ ມັນປວກກໍຂຶ້ນແຫຼະ. ແມ່ນແລ້ວ ຝົນຕົກຍາມນີ້ນະ ມັນດອກເບິດແຫຼະ. ໂດຍ ເອົາເງິນໄວ້ ເກັບເງິນໄວ້ ຖ້າມັນພໍມື້ໃດກໍຕັ້ງເລີຍ. ໂດຍ ນຳຂ້ອຍມີຢູ່ 21 ລ້ານ 3 ແສນ ນຳຂ້ອຍຕອນນີ້ນະ ເງິນນະ. ໂດຍ 21 ລ້ານ 3 ແສນ ທາງລູກສິດມີຢູ່ 2 ລ້ານ. ກໍ 23 ລ້ານນີ້ເດ້. 23 ລ້ານ 3 ແສນ ພີ່ນ້ອງເນາະ. ໂອ້ ໂຕ ພີ່ນ້ອງເນາະ. ຕົບມື ດີໃຈນຳເດີ. ໂອ້ ຕົບມືລະແມ່ ໃຈດີ. ທາງນັ້ນຫ່ວງແຕ່ກິນ. ເຈົ້າຂອງຄືຊິຍິ້ມໄດ້ເຕີບໜຶ່ງແລ້ວບາດນີ້ເນາະ ເຈົ້າຂອງເຮືອນຄວາມຫວັງເດ້ ຄວາມຫວັງມາ ຖືວ່າເຕີບໜຶ່ງແລ້ວເນາະ. ໄດ້ໄມ້ນີ້ກໍຖືວ່າໄດ້ຫຼາຍເຕີບແລ້ວ ເປັນພວກເສົາພວກຫຍັງນີ້ພໍແລ້ວ. ເສົາ ໄມ້ ມາ ໄດ້ແລ້ວພີ່ນ້ອງເນາະ ທ່ອນລ່າງວ່າຊັ້ນຊະ. ເຮັດຂະໜາດຮ່ວມກັນນີ້ກໍປະມານ 20 ປາຍລ້ານແລ້ວນະ ອັນ ອຸປະກອນບໍ່? ແມ່ນ ທັງລວມແຕ່ຄ່າໄມ້ເນາະ ເບິດເລີຍ. ກໍແນວມັນໄດ້ອີກປະມານຈັກລ້ານ 7 ລ້ານ ເຈັດ ແປດ ເກົ້າ. ໂດຍ ຕ້ອງໄດ້ອີກ 7 ລ້ານ ຈຶ່ງຊິໄດ້ອຸປະກອນຄົບ ເພາະວ່າເຮົາເຫັນແລ້ວເດ້ ເຫັນເຮືອນນ້ອງອັນໃຈດີແລ້ວເດ້ ຕອນເຮົາສັ່ງມາ 29 ລ້ານເດ້. ວ່າງົບເທົ່າໃດເນາະ. ແມ່ນ ມີຄ່າສ້າງອີກເດ້ບາດນີ້ ມີຄ່າສ້າງ ບາດສົມມຸດວ່າມີຄ່າໄມ້ຄ່າຫຍັງ. ໂດຍ ເອົາ ຈັ່ງໃດກໍຂໍໃຫ້ນ້ອງລ້ຽງເພິ່ນປະສົບຜົນສຳເລັດໄວໆເນາະ. ບໍ່ແນ່ ບາງທີວັນດີຄືນດີ ພໍ່ທາງຕ່າງປະເທດເພິ່ນ ເອົ້າ ຢາກໃຫ້ນ້ອງເພິ່ນມີເຮືອນຢູ່ໄວໆ ວ່າ ປຶ້ງປັງມາແລ້ວກໍ ປຶ້ງປັງມາວ່າ ຈວດແລ້ວແຫຼະ ສ້າງກໍຢູ່ໃກ້ໆເນາະ. ໂດຍ ເອົາແບບນີ້ກໍໄດ້ຫວາ ແບບຈະດີເນາະ ຫຼືວ່າແບບນີ້ບໍ່ ຄືເຮືອນນ້ອງໄມ້ເນາະ ເຮືອນນ້ອງໄມ້ກໍງາມຄືກັນ ເອົາແບບຄົນລະຊົງເນາະ. ແຕ່ວ່າເຮົາເຮັດຄົນລະຊົງ ຖືວ່າວັດຝີມືຊ່າງ ໂຊຝີມືຊ່າງເດ້ວ່າ ແບບໄດ້ງາມ. ເພາະວ່າຊົງໂມເດີນກັບຊົງນີ້ນະ ຊົງເລົ້າ ເພາະວ່າຄ່າແຮງມັນກໍຕ້ອງປ່ຽນເດ້. ຄ່າລະ ອັນຊົງເລົ້ານີ້ແພງກວ່າບໍ່? ແມ່ນ ຄ່າສ້າງ ແມ່ນ ມັນຊິ ມີວັກມີຕອນຫຼາຍກວ່າເນາະ. ມີວັກມີຕອນເດ້. ໂດຍ ແຕ່ວ່າຊົງແບບນີ້ມັນຊິງ່າຍ ມັນກາດຕົງເລີຍກະເທີບຈັ່ງຊີ້ເນາະ. ແມ່ນ ໂດຍ ນັ້ນແຫຼະ ເອົາຊົງດຽວກັນນັ້ນແຫຼະ ງ່າຍດີແລ້ວ ຈັ່ງປະຢັດງົບແດ່ຕິ ປະຢັດງົບໄປອີກ ຈັ່ງພໍໄຫວວ່າຊັ້ນຊະ. ຂະໜາດສ່ຳນີ້ນະ ຂ້ອຍຊື້ໄປສະເພາະຂ້ອຍ 77 ລ້ານລະ ເຮືອນນ້ອງເພິ່ນນີ້ ໂດຍ ບວກຄ່າຊຸງຄ່າສ້າງນະ. ຂອງເຈົ້າຜູ້ດຽວບໍ່? ແມ່ນ ສະເພາະຂ້ອຍຜູ້ດຽວ 77 ແລ້ວ ເກືອບ 80 ແລ້ວ ເກືອບແລ້ວ. ໂດຍ ຍັງເຫຼືອອີກເລັກໆນ້ອຍໆກໍຮອດແລ້ວ 80 ເພາະວ່າເຮົາຍັງ ຮອດຢູ່ແລ້ວ 80 ເຮົາຍັງຊິເທອັນພື້ນອີກເດ້. ໂດຍ ເຮືອນນ້ອງເພິ່ນນີ້ເຮັດແບບຢູ່ຂ້າງລ່າງໃຫ້ມັນສະບາຍເດ້ນະ ເຮັດຢູ່ເຮັດກິນ ນອນແບບນອນເຢັນນອນຫຍັງລະ. ໂດຍ ສະບາຍເລີຍ. ໂອ້ ເອົາແບບເຮືອນພໍ່ຕູ້ອາເລຍເລີຍ. ແບບຫ້ອງນ້ຳຕໍ່ອີກບໍ່? ຫ້ອງນ້ຳຍັງ ງົບຍັງບໍ່ມີຫ້ອງນ້ຳ. ໂອ້ ໂດຍ ແຕ່ງົບເທພື້ນນະມີແລ້ວ. ໂດຍ ເອົາງົບເທພື້ນນຳອາຈານເພິ່ນຈ່າຍເປັນຄ່າສ້າງໄປເລີຍເນາະ. ໂດຍ ທາງວ່າເພິ່ນຊິຊື້ເປັນອຸປະກອນ ເອົາວ່າຊິຕົກຢູ່ເທົ່າໃດ. ເຈົ້າຂອງເຮືອນຍັງເຮັດໜ້າເສົ້າຢູ່ ມັນຮ້ອນແດດບໍ່? ໂອ້ຍ ແນມນ້ອງໃສ່ກິນ. ເອົາເນາະ ໃສ່ກິນຄັກໄດ໋. ຫາກະຕື່ນບໍ່ຈັກຕາຕູບເນາະນີ້. ໄຫ້ບໍ່? ຕານ້ອງ ຕາທຳມະຊາດ ຕາບໍ່ໄດ້ ອັນ ແມ່ນບໍ່? ເອີເນາະ ຕາລາວເປັນຈັ່ງຊີ້ນີ້ນະ ຄືລາວໄປສີດອັນນັ້ນວ່ານີ້ແຫຼະ. ເດັກນ້ອຍຂຶ້ນໃໝ່ ໜ້າເຂົາເຈົ້າລະຕຶງຕິງເນາະ. ເຮົາລະ ໂອ້ ໜ້າຫ່ຽວໜ້າຍ່ນເບິດແຫຼະ. ເຮົາປຽບທຽບກັນບໍ່ໄດ້ດອກ 14 15 ປີເນາະ ອັນນີ້ 30 ປາຍແຫຼະ. ອ້າວ ກະສະແດງຄວາມດີໃຈນຳນ້ອງລ້ຽງເພິ່ນ. ໂດຍ ນັ້ນແຫຼະເດີພີ່ນ້ອງເອີຍເນາະ FC ທາງຊ່ອງບ່າວເຜິ້ງເນາະ. ໂດຍ ຕອນນີ້ງົບນຳເຮົາມີຢູ່ 21 ລ້ານກັບ 3 ແສນເດີພີ່ນ້ອງ. ໂດຍ ເນາະ ລວມເປັນ 23 ລ້ານ 3 ແສນ. ໂດຍ ເອີເນາະ ອ້າວ ສຳລັບຄລິບນີ້ກະຊິຂໍຕົວລ່ຳລາກ່ອນ. ໂດຍ ຂອບບຸນຂອບຄຸນທາງອາຈານຫຼາຍໆເນາະ. ຂອບຄຸນຄືກັນເດີ. ໂດຍ ສະບາຍດີ ພີ່ນ້ອງເດີ. ເຈົ້າ ສະບາຍດີ ສະບາຍດີເດີພີ່ນ້ອງເດີ. ໄປເນາະ ພໍ້ຄລິບໜ້າ. ສຳລັບຄລິບນີ້ໄປແລ້ວພີ່ນ້ອງເນາະ ຢູ່ດີມີແຮງເບິດສູ່ຜູ້ສູ່ຄົນ. ສຳບາຍດີເຈົ້າ.